ลูกคงได้ขาโลกมาทุกข์ดีบ่งนี่แท้มาหลุนับเปมาลูกหลุบวะนับวะเปมาบวะลูกคงได้ขาดีๆชื่อจาได้แท้มั้ยหลุนได้เยคงได้ขาอาจารย์ทีนี้นายมัดตาจาอ่ะพระอาจารย์สว่าเยสุมะอาลิยอสว่า จิตตนิทัยญาติหลุริยะคงไตขะโลกหลุริมาเปลี่ยนชื่อจาได้หลุขွင့်เยหลุหลุคงไตขะโลสรแท้แม้หลุขွင့်เยสรแล้วปูเยจีดาเนาะหลุยะคงไตขะปูเยจีหลุดาริหาคงไตขะไม่เป็ดไม่ยืนแม้เนี่ยหลุปิปิตะตะเนไหนหมดด้วยยีจีมีตลอดอีชิ้นนี่เนี่ยปิสงเนี่ยสรา ยะสวะยะสมมาหัวจาถ่าได้โหระบาตาวินตุรสินิติสิน้าแลบิมัตตาถาไล่นาจิตตงจะมาဖြစ်တယ်ธรรมตาลินทุกขงทุกขะเนี่ยปิสุมลูกฤหาตาวรินทานัตติเนี่ยตาลอนเนี่ยอัจฉะရှိတယ်ဗောฉันตาทุกขะเนี่ยနိုင်ရှင်ကြီးလိုက်မယ်ဆိုရင်นัตติကလူฤတွေပို့ပြီးတော့ฉันตาတွေ တဏ္ဍလေပူရှင်တယ်အစင်လေပူလာတယ်အချမ်းရံဘုံကိုလည်းပူကြီးတယ်ပေါ့အဲ့ဒါလို့နတ်တွေကလူတွေနဲ့တာလွန်နဲ့အချက်ကတော့အဲ့ဒီအချက်တွေပဲဒါပေမဲ့တာဝရိန္ဒနတ်တွေလူတွေကတာလွန်နဲ့အချက်ဆိုတာလည်းရှိသေးတယ်ဘယ်အချက်တွေမှာတာလွန်လို့ဆိုရင်သူရာတတိမန္တောဣဒဗျမစရိယဝါတော်လို့သက်စွာဘုရားကထောက်ပြ ညွန်ပြတဲ့စကားရတယ်မှာသူရာလူတွေဟာတတ္တိရှိတဲ့နေရာမှာနတ်တွေတဲ့ပူတာတယ်လို့သူတို့ဆိုလို့လူတွေကပုံပြီးတော့ရရင်တတ္တိရှိကြတယ်ဒီအချက်ကလည်းတာဝရိန္ဒနတ်တွေတဲ့တာတယ်လို့ဆိုတယ်တတိမန္တောတတိကောင်းတဲ့အချက်ကလည်းလူတွေကတာတယ်လူနဲ့နဲ့ဘယ်သူကပုံပြီးတော့တတိကောင်းလို့ဆိုလူကပုံတတိကောင်းတယ် တတိရှိတယ်မဟုတ်ရဘာဖြစ်လို့လူကပိုတတိရှိတယ်လဲဘာကြောင့်နတ်တွေကလူလောက်တတိမကောင်းတယ်လဲလို့ဆိုနတ်တွေမှာကအပြောင်းအလဲသိမ့်မရှိဘူးချမ်းသာဒုက္ခအလွန်များတယ်ဥပမာပြောရရင်လူတွေဆိုတာပွဲလန်းသဘင်ဆိုတာရမယံခါမှရှိတယ်နတ်တွေမှာအမြဲတမ်းလို့ပွဲလန်းသဘင်နေနဲ့ပြည့်နေပြီးတော့နေတော့နတ်တွေကမေးလျော်မှုတွေပုံများတယ်လို့ဆိုတယ် ကုသိုလ်ကောင်းမှုနဲ့ပတ်သက်လာတဲ့အခါမှာလူတွေကကုသိုလ်ကောင်းမှုလုပ်ဖို့တတိမရကြဘူးအဲ့ဒီအချက်နဲ့ပတ်သက်လာလို့ရှိရင်လူတွေကပိုတတိကောင်းတယ်ဘာကြောင့်လူတွေကပိုတတိကောင်းလို့နတ်တွေကအလွန်ချမ်းသာသည့်အတွက်ကြောင့်တတိမွေ့လွယ်မေ့လွယ်တယ်လူတွေကဘာကြောင့်တတိပိုကောင်းတာလဲလို့ဆိုလို့ရှိရင်ဒုက္ခဒုက္ခလို့ဆိုတာ ချမ်းသာတယ်လက်ဆင်းရဲတယ်လက်လူတွေမှာချမ်းသာတဲ့အခါချမ်းသာတဲ့ဆင်းရဲတဲ့အခါဆင်းရဲတယ်အခက်အခဲတွေကြုံတဲ့အခါကြုံတဲ့အဆင်ပြေတဲ့အခါပြေတယ်အဲ့ဒါကြောင့်လူတွေဟာအပြောင်းအလဲတွေများသည့်အတွက်ကြောင့်တတိရှိလာနတ်တွေလည်းပုံပြီးတော့တတိထားတတ်လာတယ်အဲ့ဒါကြောင့်မို့တတိရှိတဲ့နေရာမှာတော့လူတွေကတာဝရိန္ဒနတ်ပြေကနတ်တွေနဲ့တာတယ်လို့သူတို့ဆိုလို့တယ်နောက်တာလွန်နဲ့အချက်တစ်ချက်ကတော့
ยาสวาบียาตาธนารมันตัมมัฏฐะเร ญาตองอัจฉินโลสุเกอัจฉินโกจิเนเนียมาเลยเวลูริกะตาลอนเนโลสุณัตติหาศีลบวชยะหันบวชมาณีနိုင်ွင့်မရှိကြဘူးณีွင့်မရှိကြဘူးလူတွေမှာတော့ယသဗျာရဲ့တပိတာဝကအဖြစ်ကျင့်သုံးနေထိုင်ွင့်ရှိကြတယ်အဲ့လိုမြတ်သောအကျင့်ကိုကျင့်သုံးနေထိုင်တဲ့အခါမှာလည်းနေကြတဲ့အခွင့်အရေးရတာလည်းပဲ လူတွေကတာလွန်တယ်လို့သူတို့ဆိုတာဒါကြောင့်မို့လူတွေကနှက်တည်တဲ့တာလွန်တဲ့အချက်ဟာသူရတ္တတိရှိခြင်းနဲ့တတိကောင်းခြင်းမြတ်သောအကျင့်ဒီသာသနာတော်မှာကျင့်ခွင့်ရခြင်းလို့ဆိုတဲ့ဒီအချက်တွေလူတွေကတာဘုန်းကြီးတို့တွေ
Talon ne ache di ne paten la lo shi. Tari tha jaya ma ap shi de. Joha na di re talon ne ache di shi de. Ti talon ne ache di wo dong cha bi ro. Lu ye kong de ka ten ten sao sao cha. Lu ye kong de ka re lu re ha ko chen di ha pya pya to avi su lo shi na. Kong de ka re chu yuen to a re lu da di ya ha. Ta go yao nai mo ya ke ke to a re. ဒါကြောင့်လူရဲ့ဂုံတိတ်ခါဆိုတာအရေးကြီးတယ်ပေါ့လူဆိုတဲ့စကလုံးနဲ့နတ်ဆိုတဲ့စကလုံးကိုပါဠိဘာသာမှာလူကိုမနှုတ်တာနတ်ကိုဒေဝလို့သုံးဖို့ဒေဝတာလို့ဒီလိုသုံးတယ်နတ်ကိုဒေဝဒေဝတာလို့သုံးတာဟာနတ်တရဲ့ကိုရောင်ကိုဟာတောက်တော့ပတ်တောက်တော့ပါပါရှိတယ် အမြဲတမ်းလည်းပြောဝဲရှင်ဝဲတွေနဲ့ပြောမြူးနေကြတယ်ဆိုတဲ့အဓိပ္ပာယ်ဝဆဆင်ထားတဲ့အဝတ္တန်စာတွေကလည်းတောက်တော့ပြောင်ပြောင်ရှိတယ်ပြောရှင်မြူးတမှုတွေရှိကြလို့နတ်ပြည်နတ်ချမ်းသာအလွန်ချမ်းသာသည့်အတွက်ကြောင့်နတ်တွေဟာတောက်ပါတယ်ဆိုတဲ့အဓိပ္ပာယ်နဲ့ယူပြီးတော့ဒေဝလို့ဒီလိုနာမည်ပေးတာဖြစ်တယ်ဒီစကလုံးသုံးပြီးတော့ခေါ်ကြတာဖြစ်တယ် တော်တော်များများစကားမှာနတ်လို့ဘာကြောင့်ခေါ်တာတော့မျိုးဆိုတဲ့အခါကျနတ်ဆိုတဲ့စကလုံးကနာထဆိုတဲ့စကလုံးကနာပြီးတော့လောကလူတွေဟာကိုယ်ပဲအထာရကိုရှာတဲ့အခါမှာဖះမပွင့်ခင်ကနတ်တွေကိုကိုယ်ွက်ကြတာဖြစ်တယ်နတ်တွေကိုကိုယ်ွက်ရနာထဆိုတဲ့စကလုံးကထဆိုတဲ့အတန်ပြောက်သွားပြီးတော့နတ်ဆိုတဲ့အတုံးဖြစ်သွားတယ်လို့ဒီလိုယူဆကြရှိ เนาะအဲ့ဒီကနေပြီးတော့နတ်လို့ဖြစ်လာတယ်လို့ဆိုလိုတာကိုယ်ွယ်ရာလို့အဓိပ္ပာယ်ရလောကလူသားတွေဟာဂဏိတိနတ်ကိုကိုယ်ွယ်မှုဆိုတာမစွန့်လွတ်နိုင်ကြသေးဘူးနတ်နဲ့မိမိတို့ဟာလောကသားအချင်းချင်းဖြစ်တော်လဲနတ်ကိုအချင်းကြီးကိုယ်ွယ်စိတ်ကမှုတွေဟာလူလောကမှာရှိနေတော့ဘုရားဘာသာဝင်သူတော်စင်တွေဖျားပွင့်လာတဲ့အခါမှာဖျားတရားတန်ခါရဏ 3 တခြားဘာသာတွေကဒီကနေ့ထိနတ်ကိုးွယ်နေတော့မှရှိတယ်ခေါ့ဆိုတဲ့ကောင်းကင်ဘုံကခေါ့ဆိုတာနတ်ပဲကောင်းကင်ဘုံကတကိုးရှင်နတ်ဘုရားကိုကိုးွယ်နေကြတယ်နတ်ကိုးွယ်တယ်ဆိုတဲ့အဓိပ္ပာယ်ကအဲ့ဒီနတ်နဲ့ကိုးွယ်တယ်လူဆိုတာဘယ်တော့မှဆုံတွေ့ဘူးခြင်းလည်းမရှိဘူးမြင်ဘူးခြင်းလည်းမရှိဘူးဘယ်တော့မှလည်းတိုက်ရိုက်ဆက်သွယ်လို့ရတာမဟုတ်ဘူး လူပြေမှာရှိတဲ့နတ်ကိုယ်ွယ်တဲ့လူတွေကြည့်လေဘယ်သူကနေတဆင့်သွားတော့ဆိုနတ်ကတော်ကနေတဆင့်သွားနတ်ကတော်ပြောတဲ့အတိုင်းလိုက်ပြီးတော့လူတွေကလုံးကြတယ်နတ်ကတော်ကဘာတင်ရမယ်ဆိုတင်နတ်ကတော်ကိုယုံကြည်ပြီးတော့ကိုယ်ကိုယ်တိုင်းကိုမိမိကိုယ်တိုင်းကိုနတ်ကလာပြောတာမှမဟုတ်တာကိုယ်နဲ့တိုက်ရိုက်ဆက်သွယ်နိုင်သွားမရှိဘူးသို့တော့နတ်ကတော်ပြောတဲ့စကားကိုပဲယုံကြည်ပြီးတော့လူတွေဟာ လိုက်လို့နေကြတာဘာဆက်ရမယ်ဆိုဆက်ကြအဲ့ဒါလို့မြေပြင်ပေါ်ကနတ်ကိုလည်းနတ်ကတော်နဲ့ဆက်သွယ်ရတယ်လို့ပဲကောင်းကင်ဘုံကနတ်ကြတော့နတ်ကတော်လို့မခေါ်တော့ပဲနဲ့ကောင်းကင်ဘုံကနတ်နဲ့ဆက်သွယ်ဖို့ကြတော့တမန်တော်လို့ခေါ်ကြပြန်တကယ်ကတော့မီဒီယေတာလို့ခေါ်တယ်ဈာခံဆက်သွယ်ရေးပုဂ္ဂိုလ်တူကနေတာနဲ့ဆက်သွယ်လို့ရအေးတမန်တော်ကနေတဆင့် နတ်ဘုရားကပါပြောတယ်ဘယ်လိုဆုံးမတွေပေးတယ်ဆိုတာတခြားဘာသာတွေမှာဒီလိုပဲဆိုလို့ရှိတယ်အဲ့တော့ကောင်းကင်ဘုံကနတ်နဲ့ဆက်သွယ်တဲ့တမန်တော်လူပြေကနတ်နဲ့ဆက်သွယ်တဲ့နတ်ကတော်ဆိုတာသဘောထားချင်းအချင်းတူတူပဲပေါ့နတ်ကိုယ်ွယ်တဲ့ပုဂ္ဂိုလ်တွေဟာအဲ့ဒီလိုအခြေအနေမျိုးတွေရှိတယ်ယသော်ဘုရားပွင့်ပေါ်လာတဲ့အခါမှာယသော်ဘုရားဆုံးမဟောကြားတဲ့စကားတွေကို နာယူကြရတဲ့အခါကျတော့အတ္တဟိအတ္တနောနာထောကိုဟိနာထောပရောတိယမိမိဒီတာလည်းမိမိရဲ့ကိုယ်ွယ်ရာဖြစ်တယ်တခြားဘာမှကိုယ်ွယ်စရာမလိုဘူးဆိုတဲ့အယူဆတစ်ခုပေါ်ထွန်းလာအဲ့ဒီမှာဖះကိုကိုယ်ွယ်တာနဲ့နတ်ကိုကိုယ်ွယ်တာဟာအလွန်ကွာခြားတယ်သို့သောလောကလူသားတွေကအကျင့်ကြီးပါနေသည့်အတွက်ကြောင့်ဖះကိုယ်ွယ်တာလည်းနတ်ကိုယ်ွယ်တဲ့အသွင်တရံဖြစ်သွားလိမ့်ရှိတယ်ပေါ့ တကယ်ရောဖះကိုကိုယ်ွယ်တယ်ဆိုတာနတ်ကိုယ်ွယ်တာမျိုးမဟုတ်ဘူး။မြတ်စွာဘုရားရဲ့
ဆုံးမကိုရဖို့ရအတွက်ယသော်ဘုရားထံချင့်ကချင်းမယ်ယသော်ဘုရားရဲ့အတိညာဉ်ကိုယုံကြည်ပြီးတော့ဆုံးမတဲ့မြတ်လိုက်တာဖို့ဆိုပြီးယသော်ဘုရားရဲ့အဆုံးမလက်ခံပြီးတော့လိုက်တာကျင့်သုံးခြင်းသာလဲဘုရားကိုကိုးကွယ်တယ်လို့ဒီလိုဆိုလိုတယ်တရားကိုကိုးကွယ်တယ်ဆိုတာလဲတရားဓမ္မအတိုင်းလိုက်တာကျင့်သုံးခြင်းသာဖြစ်တယ် တန်ခါကိုကိုးကွယ်ခြင်းဆိုတာတန်ခါမှာကုသိုလ်ကောင်းမှုပြုလုပ်ခြင်းဖြစ်တယ်အဲ့ဒါလို့ဘုရားတရားတန်ခါကိုးကွယ်မှုနဲ့နတ်ကိုးကွယ်မှုကအလွန်ကွာခြားနတ်ကိုးကွယ်တယ်ဆိုတဲ့ပုဂ္ဂိုလ်တွေဟာနတ်ကနေမလိမ်လို့လို့ဒီနတ်ကိုကိုးကွယ်လို့ရှိရင်နတ်ရဲ့မဆမှုကိုမျောလင့်တယ်ဇီဝဥစ္စာတိုးတက်ဖို့မျောလင့်တယ်ဘေးရန်အန္တရာယ်ကြီးကင်းဖို့မျောလင့်တယ်ဆိုတော့အဲ့ဒီမျောလင့
ยาสวาบยาสมมาในไดไลน่าจินจันจูโกอัธุโพဆိုတယ်ဒီမင်္ဂန်နဲ့ရွယ်ခြင်းနဲ့ကိုယ်ွယ်ကြတာအဲ့တော့ဘုရားသရဏံဂစ္ဆာမိဘုရားကိုကိုယ်ွယ်စိတ်ကတ်တယ်လို့ဆိုတာဟာယသောဘုရားရဲ့အဆုံးအမခံယူခြင်းနာလင်ဖြစ်တယ်ယသောဘုရားအဆုံးအမကိုခံယူပြီးတော့အဲ့ဒီအဆုံးအမတိုင်လိုက်နာကျင့်သုံးမှု ยัสวาบยาก็ส่งยานเนี่ยส่งยานดีเนี่ยคู่ก็คั่วจ้าฮ้อจ้าเลยอกุตุมันตะเหมยโหส่งยาเมกุตุมันตะเหมยมีมิตันนะมาปี้ส่งเอาลงเอาเมย์สุดิส่งยานเนี่ยส่งยานดีเนี่ยคู่ก็ซ้อมมาฮ้อจ้าดาหนูดิก็ไล่น่ะส่งเยจาจินน่ะဖြစ်တယ်ဘုရားက ကိုယ်ကိုယ်တိုင်လုံတာလုတ်ကင်ဆောင်ရရမယ်အချက်တွေပဲဖြစ်တယ်။ဒါကြောင့်ဘုရားကိုကိုယ်ွယ်စိတ်ကချင်းဖြင့်ဘုရားရဲ့အဆုံးအမကိုရ။ယသောဘုရားကမလုတ်တင်တာနဲ့လုတ်တင်တာခွဲခြားပြီးတော့ဟောတယ်။မိမိတို့ကိုယ်တိုင်မှာမလုတ်တင်တာနဲ့လုတ်တင်တာကိုတည်တည်ချာချာမသိကြဘူး။ မသိသည့်အတွက်ကြောင့်မလုံးတင်တာကိုလုံးတင်တယ်လို့ထင်းတယ်လုံးတင်တာကြောင့်မလုံးတင်ဘူးလို့ထင်းလာထင်းလာတော့မလုံးတင်တာကိုလုံးတင်တယ်လို့ထင်ပြီးတော့လုံးမိပြန်တယ်လုံးတင်တာကြတော့မလုံးတင်ဘူးလို့ထင်ပြီးမလုံးဖဲနေပြန်အကျိုးဆုပ်ရမှုတွေနဲ့ဂျုံတွေးကြရသောဘုရားကလုံးတင်တာနဲ့မလုံးတင်တာရှင်းရှင်းလေးဟောကြား ဟိတေဘဝတနေနအဟိတာသနိဝတနေနလို့ဆိုရတဲ့အတိုင်းမြတ်စွာဘုရားကိုယ်ွယ်စိက္ကတဲ့ပုဂ္ဂိုလ်တွေကိုဘယ်ပုံဘယ်နည်းနဲ့ဆင်းရဲဒုက္ခတွေကလွတ်မြောက်စေတာတုံးဆိုကိုယ်ွယ်စိက္ကတဲ့ပုဂ္ဂိုလ်တွေမှာရှောင်ရံနဲ့ဆောင်ရံတစ်ခုရှင်းလင်းပြတ်သားစွာဟောကြားခြင်းဖြင့်ရှောင်ရံတွေကိုရှောင်လိုက်ခြင်းအပြင်အဟိတာသနိဝတနေနရှောင်ရှားစေတယ် ဆင်းရဲဒုက္ခကိုဖြစ်ပေါ်စေတဲ့အကုသိုလ်တွေကရှောင်စေပြီးတော့ဟိတေဘောဒနေနစီးပွားချမ်းသာကိုဖြစ်စွန်းစေတဲ့ကုသိုလ်တရားတွေဖြစ်အောင်လှုံ့ဆော်စေခြင်းအပြင်တရားတွေမှာကြားရောက်လာမဲ့ဘေးအန္တရာယ်တွေကိုကာကွယ်စောင့်ရှောက်တဲ့သဘောဥပမာမဲ့ယောဂဝေဒနာဖြစ်နေတဲ့ပုဂ္ဂိုလ်တယောက်ဟာဘယ်သွားကြတော့ဆိုဆရာဝန်ဆေးဆရာစီသွားကြတယ်ပေါ့သမားတော်တွေစီသွား ဘာအတွက်သွားတာလဲလို့ဆိုဘာယောဂါဆိုတာရဲ့သိခြင်းဘယ်စေးတောင်းရမှာဆိုတာသိခြင်းရှောင်ရံနဲ့ဆောင်ရံကိုသိခြင်းဒီအတွက်တမားတော်စီသွားတမားတော်ကနေပြီးတော့ဒါဘာယောဂါဘယ်စေးတောင်းရမယ်ဘာရှောင်ရမယ်ဘာလုပ်ရမယ်ဆိုတာညွှန်လိုက်တယ်အဲ့ဒီညွှန်ကြားချက်အတိုင်းလှုပ်ဆောင်နေဟာကြတော့ကိုယ်ပိုင်းဖြစ်သွား သမားတော်ကယောဂါကိုယူပြစ်လို့ရတာမဟုတ်ဘူးထို့တူပဲမြတ်စွာဘုရားသခင်ကိုယ်တော်မြတ်ကရှောင်ရံနဲ့ဆောင်ရံကိုခေါ်လိုက်တဲ့အခါမိမိကိုယ်တိုင်ကရှောင်ရမယ့်ဟာကိုရှောင်ပြီးဆောင်ရမယ့်ဟာကိုဆောင်မဆေးဝါးတောင်းမှယောဂါပြောက်တယ်လို့ပဲကုသိုလ်ကောင်းမှုလုံးမမကောင်းမှုတွေရှောင်မဆင်းရဲဒုက္ခလွတ်မြောက်မှာဖြစ်တယ်ကိုယ်ပိုင်သူပိုင်အပိုင်နှစ်ပိုင်နဲ့ဒီလိုကိုယ်ွယ်စိတ်
Sure down below.
ဘာမှမလုပ်ဖဲနဲ့အလို့လျောက်ဒီစုတွေပြည့်ပြီဖရာသခင်ကမလိုက်မယ်လို့အထင်နဲ့ဒီလိုလောကကြီးမှာခြားဖရာတွေကိုယ်ွယ်တဲ့လူတွေဟာဖရာသခင်မတော်မူပါဆိုတာနဲ့တောင်းတနေကြတာဘယ်တော့မှလည်းမမှာမဟုတ်ဘူးမလို့လည်းမရဘူးလေတော့ကရဲ့တဘာဝကကိုလိုမကိုရတယ်ဆိုတာအလွန်ထင်ရှားတယ်တော်တော်ကိုလိုမကိုရတယ်ဆိုတဲ့နေရာမှာ ဘာလုပ်တဲ့နေဘာမလုပ်တဲ့မှုဆိုတာသိဖို့ကြတော့ကိုကိုယ်တိုင်သိနိုင်စွမ်းမရှိဘူးမရှိသည့်အတွက်ကြောင့်မြတ်စွာဘုရားရဲ့အဆုံးအမကိုနားခံကြတာလောကမှာလည်းပဲစီးပွားရေးလုပ်တဲ့ပုဂ္ဂိုလ်တွေကစီးပွားရေးအကြံပေးတွေဆိုတာရှိတယ်အဲ့ဒီအကြံပေးပုဂ္ဂိုလ်ရဲ့အကြံဉာဏ်နေနဲ့လောက်ခံကြတာလောက်ကိမ္မလည်းအောင်မြင်နိုင်တယ်ဆိုတာမျိုးတွေရှိတယ်ပေါ့ထို့တူပဲမြတ်စွာဘုရားရဲ့အဆုံ
ကျိုးကျေးဇူးတွေကိုဖြစ်မှာဖြစ်တယ်ပေါ့အေးအဲ့ဒါလို့ရသော်ဗျာရဲ့သာသနာတော်မှာခုလိုမြတ်စွာဘုရားရဲ့အဆုံးအမကိုရလာတဲ့လူတွေဟာလူတွေရဲ့ဂုံတိတ်ခါနဲ့ပြည့်စုံမှုအမတန်မှအရေးကြီးတာလူဂုံတိတ်ခါဆိုတာမနုဿဆိုတဲ့စကားလုံးတစ်ခုကိုကြည့်လိုက်တေဝရုံးကတောက်ပြောင်းနေဆိုတဲ့အဓိပ္ပာယ်ဖွင့်ပြလူဆိုတဲ့နေရာမှာ မနုဿဆိုတဲ့စကားလုံးကဘယ်လိုအဓိပ္ပာယ်ရအောင်ဆိုမနောဥဒ္ဒနံယေတန်တိမနုဿလို့အဓိပ္ပာယ်ဖွင့်ဆိုတဲ့အတိုင်းစိတ်ဓာတ်မြင်မာသူတွေကိုလူလို့ခေါ်တယ်အဲ့တော့လူဆိုတာစိတ်ဓာတ်မြင်မာစိတ်ဓာတ်မြင်မာတဲ့လူကမှဂုံသိက္ခာရှိတယ်ကဲစိတ်ဓာတ်မမြင်မာဘူးဆိုရင်လူရဲ့ဂုံသိက္ခာတွေကြာဆင်းတော့မှာဖြစ်တယ်ဒါကြောင့်မို့လူဆိုတာဂုံသိက္ခာတွေဆိုတာစိတ်ဓာတ်မြင်မာခြင်
ဖြစ်တဲ့ပုံစံတွေကဖေးရရလေးလို့ရသော်ဗျာဒီကင်ကိုရောမြတ်ဆုံးမတဲ့အတိုင်းလိုက်တာကျင့်သုံးမှုရလူတွေမှာရှိတဲ့ဂုံတိတ်္ခါတွေအဲ့ဒီဂုံတိတ်္ခါတွေကိုသိရှိနားလည်ပြီးတော့မိမိကိုယ်တိုင်မိမိတို့ကိုယ်တိုင်ဂုံတိတ်္ခါရှိတဲ့လူဖြစ်အောင်လူဂုံတိတ်္ခါကိုထိမ့်သိမ့်တဲ့လူမျိုးဖြစ်အောင်ကျင့်ကြံကြိုးကိုအားထုတ်ကြရမှာဖြစ်တယ် လူပိသားဘုရားအတွက်နံပါတ်1ဘာရှိရမလဲလို့ဆိုရင်တတ္တာဆိုတာရှိရတတ္တာဆိုတာယုံကြည်မှုပဲဒီနေရာမှာယုံကြည်မှုဆိုတာအမျိုးမျိုးရှိပြီမဲ့ဘုရားဘာသာဝင်သူတော်စင်နေနေနဲ့ပြောမယ်ဆိုရင်မှန်ကန်တဲ့မြတ်စွာဘုရားရဲ့အတိညာဉ်ကိုယုံကြည်တာအဲ့ဒီအတိညာဉ်ကိုယုံကြည်မှုတတ္တဟတိတထာဂတ္တဗောဓိဉ်တို့ဆိုတဲ့အတိုင်း မြတ်စွာဘုရားသခင်ကိုရောမြတ်ရဲ့အတိညာဉ်ကိုယုံကြည်တဲ့တထာအစွမ်းတကူရှိတယ်လို့ယုံကြည်တာမဟုတ်ဘူးအစွမ်းတကူဖြင့်မလိုက်မယ်လို့ယုံကြည်တာမဟုတ်ဘူးမြတ်စွာဘုရားရဲ့အတိညာဉ်ကိုယုံကြည်တယ်အတိညာဉ်ကိုယုံကြည်ခြင်းအပြင်အတိညာဉ်ရှိတဲ့ဘုရားကဆုံးမတဲ့စကားလက်စကားကိုလက်ခံတယ်အကယ်၍ဘုရားရဲ့အတိညာဉ်ကိုမယုံကြည်ဘူးဆိုလို့ရှိရင်ဆုံးမတဲ့စကားကိုလက်ခံမှုလိုက်နာဖို့
ตุ๊ยาลุถาโหเปล่าหมอกูมิมิโรโกไรปิ๊ดลุเตอะก้องซูทีนะคู่ก็กันลุขอเสรณาไม่ควยกามวราไม่ลุซวยได้อธิกก็เสรณากองนาลุผู้เสยยตွန်းอามะกองนาลุผู้เสยยตွန်းอาลุ้งซอสุสีไปได้เสยซ้ออาฤเอ้อน่ะกูเสรณากูเว้กันลุขอกะหาอาลุงเนี่ย ตติฤสุเวทาราဖြစ်တော့ကြောင့်အစွမ်းထက်တယ်ပေါ့ဒီတိပင်းတိပင်းလုံးရဲ့အစွမ်းတတ္တိအလုံးဟာဘယ်မှာရှိတယ်ဆိုမျိုးစေ့တွေမှာရောက်တာအပင်တိပင်းဖြစ်ဖို့အလားတူတဲ့အပင်တိပင်းဖြစ်ဖို့ဟာတိပင်းရဲ့အသီးကအစေ့ထဲမှာသွားစုတယ်ကျင်လာတဲ့တိပင်းရဲ့အသီးရဲ့အစေ့ထဲမှာအပင်ပေါက်နိုင်တဲ့တတ္တိတွေသွားစုထား
Eram yulu we, luriya sita dire male we, sirana sure, akan yam yabio. A judiari go tolo naizuan sila, yose ne ladran ture. Tavin sirana de mure go da kan lukora lalasu mahovu. Manoga and yamachi me soloshi, abeza sure lova, pyavara sure toda. Mesa deity sure, deity ule, can look cordire. Bagginsheba jindia sure hojare niya maleve. Tama deity, tama dingaba, tama wasa, tama gamanda. Tama asiwa, tama wayama, tama the deity, tama the madi lo sure. Titiari ule, can look a cord. Wasn't gonna ba, titiari ule, can look a cord. Eri kan lu suare diariha, sirenam yada maka, dari ule kor. Todo yuya abin chongong biro, debe rika toma, yasabia, sirenaham bikwi, kamahoram. Abinu sirenago kan lu kore lelu si, si diedewa, kamangrodi kaina wasaya manata. Si tega su si biro, swa apiuma. Kurile ya lo de, no ne biore, si tega chansi de surari chilare. Tajamo, sirenama tadiri, alo sulu, taha, kanglokor. Era go yonchi ra lekan, kango yonchi re lo sulu. Kango yonchi do, eri kanga ni, tolo de, judia ule yonchi lekan. Kanga yi jo yonchi jeha, tada ye, tadi de kube bo. Erajamu tadha suram shivu suin kangai jo nyempe. Kangai jo lemkamu sure ludiawa. Pelu ni tamu pchele. Kansu di ma kubyoere dan kudokan audokan namyoshire. Kauna loving, kaunyo yare, makauna loving, makauyo yare, kaye jo le lekha. Erelu lekhandu ne lemkandu ha bhakwa dale. A gauna loin, gaunyo yare, magauna loin, magauyo yare, sure, a chenku, lemakane boguha. Tu lochian loma. Tu a yoji mishu. A yoji mishido, tu lochian loma, the kuro loma. Ero lochian lode, sure, tema, luye the bowji, lochena bao, lochena ronu me, magauna ve lochena, ya. Kauna lochene luga, alone ne. Tajamolo. Magauna ve lomi ni mawe. Magauna lomi di dreja, sojuri ve yavo shirimo. Kangae jo lekhane boguaro, magauna loin, magaunju yame soro, tu magauna u shaune. Kauna loma, gaunju chana yame, lu titare, dishi di dreja, kauna u yu lo la. Tajamu luro lugom shitwa. Kanne pate de, mnyende kugara. Yanka mangritandi kaliyana wa babakan wa tata kamata dhaya dhavoyta. Kauna vepshipshi, makauna vepshipshi, kulote ka, eri kanye, kaumui, sumui, kuveyama velu, di kanyu je, กังไกยโจยงจีเนี่ยลุบเปียวดีกังไกยโจยงจีเล็กขันเนี่ยอาภิอมญญาสิดาโอเวกามตกะดาตัมมาเดฐิโตอฉิกาอาภิกามตกะดาตัมมาเดฐิสุเรอมันญญ์หมู่หาเนี่ยเวกังไกยโจยงจีเจเนี่ยเสร็จสับพี่แล้วဖြစ်ปอลาเวอมญญ์ตะคู่เวဖြစ်တယ်အဲ့ဒီအမြင်ဟာလောကမှာလူတော်လူကောင်းဖြစ်ဖို့အတွက်အရေးကြီးတဲ့အရာဖြစ်တယ် ที่ยงจีเจหาเลยลูรอลูกองဖြစ်ဖို့အရေးကြီးတယ်ဒါကြောင့်တတ္ထာဆိုတာရှိမှလူတော်လူကောင်းစွာဖြစ်တယ်လူကုန်ဒိဋ္ဌာရရှိဖို့ရာအတွက်တတ္ထာဆိုတာရှိရအနည်းဆုံးကံကံဤကျိုးယုံကြည်ခြင်းဆိုတဲ့ဒီတတ္ထာကံကံဤကံတာလဲကိုလौဒ္ဓါကိုနဲ့သာသက်ဆိုင်တယ်လို့သိမြင်တဲ့အမြင်အဲ့ဒါရှိဖို့လိုအပ်တယ်လို့ဒီလိုဆိုတာပေါ့ ဧတတ္ထာဆိုတာရှိမှလူတွေကကောင်းတာကိုလုပ်ဖြစ်တယ်။ယုံကြည်မှုရှိလာပြီဆိုလို့ရှိရင်
ကောင်းကျိုးချမ်းသာတွေရဖို့အတွက်ကောင်းကျိုးချမ်းသာတွေရစေနိုင်တဲ့အကြောင်းတရားတွေကိုလှုပ်လှုပ်လာကြ။ဒါကြောင့်မို့တတ္ထာကိုမြတ်စွာဘုရားသခင်ကိုရောမြတ်ကတတ္ထာဘိသံတတ္ထာဆိုတာဟာမျိုးစေ့နဲ့လာသရံဒုရေတဲ့မျိုးစေ့ဒီအလုံးနှစ်ခုကိုလှုပ်တယ်မျိုးစေ့လေးတစ်ခုကိုတည်တည်ချာချာလေးလာခြင်းသူဆောင်ရွက်တဲ့အလုံးနှစ်ခုရှိတယ်။ တရားစီလေးကိုစိုက်ကြည့်လိုက်အောက်ကိုအမြင့်ဆင်းသွားတာတရားစီကလှုပ်တာအပေါ်ကိုအညောက်ကလေးတက်လာတာတရားစီကလှုပ်တာအဲ့ဒါကိုအလုံးနှလုံးလို့ပြောတာဟုတ်တရားစီလေးကအမြင့်ထွက်လာတယ်အပေါ်ကိုအညောက်ကလေးတက်လာတယ်ဒါတရားစီကဖြစ်စေတဲ့အလုံးနှစ်ခုအဲ့ဒီဥပမာတိုင်းပဲတရားဆိုတဲ့မျိုးစေ့လေးဟာလည်းပဲလူမှာအလုံးနှစ်ခုလှုပ်စေတယ် ပါလဲလို့ရှင်တရားရှိလာလို့ရှိရင်ကိုချင်းသီလကောင်းလားကိုချင်းသီလဟာကုသိုလ်ကောင်းမှုအားလုံးရဲ့အမြင့်နဲ့လာသရံတူလို့အမြင့်ဆင်းလာတာနဲ့တူတယ်ပေါ့တခါသမထဝိပဿနာဆိုတဲ့အကျင့်တရားတွေကိုကျင့်ကြံကြိုးကိုအားထုတ်ဖြစ်လာတရားရှိပြီဆိုရင်သီလနဲ့လည်းပြည့်စုံလာတယ်သမထဝိပဿနာဆိုတဲ့အကျင့်စဉ်တွေကိုလည်းကျင့်လာအဲ့ဒီသမထဝိပဿနာကျင့်စဉ်ကျင့်တာ အညွန့်တက်လာတဲ့သဘောပဲလို့တရားနဲ့တူညီတဲ့အနေမျိုးစေ့နဲ့တူညီတဲ့အနေထားတစ်ခုဒီလိုရှင်းပြတာဒါကြောင့်တရားမျိုးစေ့နဲ့တူတယ်နောက်တစ်ခုကတရားဟာလက်နဲ့တူတယ်လက်ဆိုတာယူစရာရှိရင်ကောက်ယူလို့ရတယ်လက်မပါတဲ့လူကိုခံစားကြည့်လိုက် လောကမှာကောက်ယူเสียရှိတယ်လက်မပါဘူးဆိုယူဖို့ခက်သွားတယ်။ဉာဏ်ကြီးခက်တယ်။အဲ့တော့လက်နဲ့တူတယ်ဆိုတော့တရားရှိတဲ့ပုဂ္ဂိုလ်ဟာကုသိုလ်ကောင်းမှုလုပ်ဖို့ရတဲ့လွယ်ကူတယ်။တရားလက်ရှိနေကုသိုလ်ကောင်းမှုလုပ်ဖို့လွယ်ကူတယ်။တရားမရှိဘူးဆိုရင်ကုသိုလ်လုံးနိုင်ဖို့ရခက်ခဲသွားတယ်ဒီဒိဗ္ဗေနဲ့ပြောတာ။ဒါကြောင့်မို့တရားဟာယရနာတွေကိုရယူဖို့ရလက်နဲ့လက်ရှိမှဖြစ်တယ
Tada hato mahadano. Tadari udo leshi de pukuha. Pewa yao yao chana dukari yare elu. Tadariya kongdi idwaja. Dana kongbu lopo le womleu. Tila sauti bo le womleu. Tamata vipadana chintomu le womleu. Tadaye swan aja. Kudu bema se winza biro. Se ha chinu ni tate. Tadaraye swan samhuri. Tidu sura. Narakuha tadaha. Pisiosa ne ladana duri. Pisiosa shire buguha. Lurari kumyan. Lurari kumyan the lube. Taradia shire buguha lebe. Kanyu chanari kumyan nine lube. Shonji mugu cheka mi kudu kanguri lodi dweja. Kanyu chanari nyaya. Erenu. Taraswa a shine jeha. Luye kondeka de kube. Rajamu Luya Gondekane Nadran Gondekata Mubjede Taradiya Mimiru Nanama Shippa Josa Atoja Shila Redradiya Utending Sosham Pshit Tarasuram Yeram Chitamu Pshila Redradiya Levi Tadava Yedradiya Madalin Kaim Yeda Piro Janebuguri Radiya Yonu Muri Yaipsinanibo Rajamu Guyedradiya Kangi Mama Tadha tadu padethi ta. Taradiya tishi on chosa atoja. Pshit. Tajamo. Lupi tavo lukon dekha. Saitam ye mare. Manota sore lupshe bode. Tadaha shirangani yaoshi. Swan aapjire yada kupshit. Yasav yada ke ingurom yaga. Ki tamadhi jamaji ga. Taya hovu. Tauman shautare karunga. Ye dota wondo bamo zandu tadane. Janle mejare ka. E taundate nasi de boguri. Nabo ma yonji mudrago. Taja alo. Tisegago meina. Yonji muma machino shin. Bama loma mohofu.
ถ้าจะว่ายงจีมุสุเนี่ยตระหะยิบาเนี่ยดูดูสุโลเนี่ยตระหะเจ้าข้าลูกอกุโลเดียวเวรีลาวิโรเดียนาจาเดียนนารอดีเนี่ยนี่ยาดีเทพเนาะตระหะมันไม่ใช่เรื่องบุหะเดียวเวตัวเอาไม่สุนตัวมันพอฟุลียงจีเจสีมาลาเราถ้าจะว่าเศรษฐีนิวบีโรยงจีเจตระหะแล้วเดินเนี่ยลูกสมชาติเศรษฐีทาร์คุ ตัดเอริตัดหาลุยกงได้ข่าวเนี่ยเดี๋ยวมีเว้ยแต่เพื่อการจีเมื่อเช้าลุยกงได้ข่าวเรื่องตัวว่าสิทัดเดนที่รู้สึกแล้วถ้าลุยเชื่อไหมกงได้ข่าวที่คุณว่าบาร้องสุดดีละตราดิอาศิยงเนี่ยมันบีเดียวตราดิอาศิลาเนี่ยครับลุยเย่กงได้ข่าวเยอะเด็กกูเช่นเดียห์อดามะเยจี ไอ้กูเช่นเดียห์เสียเจ้าผมมาเช็คคำวิรับเชื่อปอนะฮิรุตับบะปัจจัตนาโนสุรได้ลูรีเอกูเช่นเดียห์มะก้ามุลวามะก้ามุโกสัสสุเดยมมุเนมะก้ามุลวามะเสดมะก้ามุกะเจ้าเดสุรเอเสียเจ้านามิวชิมะกูเช่นตีลาสุระเจวานัยตีลาสุระเราเย็บบาดเลยเลยสิ ตีลาสุรายะได้ไปกูพอสองเนี่ยอาเปียพอสองจีเจ้าอาเปียตีลาเยะเย็บปามัวตีลาเทียนชาละตีลาสุรากุดูดีอารุเยะตีอาลุอุปัฏฐานะกุดูดีอารีเปียเปียมาตัวอ๋อสองท่าเด็ดเดียอาลุทีลูกพ้นสุเจียจีเมสุแต่มูสีเดชเชนเซดีฮะเต็งกิชเวกว่ามาตาตีนายนั่นลูกเว กุดูดีอะไรฮะตีลาสีเดปกุบมาตาตีลาตีลาไม่ใช่ด้วยสิงกุดูดีอะไรฮะโยจะเปียเปียปีโรตัวไหนเนี่ยแต่เจ้าว่าก้อนโยชนาอุปีไหนเนี่ยกุดูดีอะไรที่สีเดียวยาด้วยกันตีลาลองยิบอะไรกายกามุโอเทนเดนโซชอมเอวุซิกามุริโอเทนเดนโซชอมเอนกับโยชนาดีมันเปียวอาวุกุริเลียวโลชนาดีมันเลวอาวุซิกันบ่าวด้วยกันเลวเด ชาวเนนารีวชาวเนลูกเนนารีวลูกเดสุราตีลาเวตีลาสุราเลเวชาวยานเนชาวยานที่นักคู่เวอ๋อชาวนาที่คู่เดินตีลาโมหูชาวนาเลเวป่าเลยนะแต่จำว่าลูกวารีดาตีลาสุราไม่รู้ว่าวูสุเรหะกูชาวเนสารีดาตีลาสุราลูกอเมสุราวูลูกแต่จำว่าตีลาพิสุโมด้วยฮะ ชาวเจเนเนี่ยเราชาวเจเนนักคุชิยาเอรินักคุชิมาพิสูจน์เนี่ยลูกที่ลูกได้ไปยาสวัสดิ์ชาวยามาบารีดงลูกดีกาคนเนี่ยตระวารีเด็ดตั้งแต่เช้ามาชาวเจียมเองเด็ดที่ส่งตัวพิลูกเช้ามาชาวเจียมเองกูจะตุ้มยาพิเศษอะไรพิจารณาเช้ามาชาวเจียมเอง ตัวบาลีคงได้ค่ะยุ่งร้อนตัวเจ้ามาชาวเจียมเลยนี่พี่เจ้าเจ้ามาชาวเจียมเองสุดวิ่งเสียว่าชาวเจียมเองสุดที่ชาวเจียมมือเลยกูเช่นตีนารีแบบเช่นเดิมอ๋อไอ้ที่ชาวเจียมมือที่ชาวเจียรีกูไม่ชาวมือสุดเลยสิลุยคงได้ค่ะสินะลุยคงได้ค่ะชาวเนนาวชาวเนปออกมาสินะแล้วเดนารีก็บาลีเราสิ มีบ้านเดาเดียร์เราเดินเนี่ยก็เลยจีเรบุกุริโอโยเดลิซาลาเวียเวซาเราเดินเราถ่ายเดบุกุริเราตาเอเรนลูเราสองยามเองหัวเดียร์จีวิวอังพิโลเชฮันเลยตีลาลูสุราเวหัวเดียร์จีวิวอังสองยามนี้จริงๆก็จริงตีลาเต็มอยู่เวแต่จังเราเดินนั้นเราถ่ายเนี่ยสองเดือนสองนาฮะตีลาลูที่ลูสุราเวเอเรนลู ตีลาสีวิเศษลุยคงได้ขาดยามีมาละตีลาสีอังจูซาอัตวามาพิจิตรก็ยังดีเสมอมาดูเรื่องเมจิไลตีลูกศิษย์เงยจามาเจ้าลาสุเจ้าเดลุพิจิตรลูกศิษย์ก็จริงตีลาพิอังลูก็จริงตีลาเนี่ยพิสูจน์ในลูกศิษย์เป็นนิเนมังเงยมจามก็จริงตีลาจูปองเปียวจานในเมสุเอโนเป็นเงยยาวตัวไหนนะเว้
अब एक उन्हार ये ढोखा हो नैने ले सेना चिल लुरिये नाइंचे मु लुरिये शिवाशीरे चट्टी वट्टी वैची लुरिये नाइंचे मु तप्शा सामु उखाने या नवारी वैची लाई नवाजो ठोबी जाई खाईना उखाया ऐरे लो तरवारी ये सीने ढोखा प्लाम यारे सो सेना च ऐरी बोवा कोचिं दिला शिवेशु में याव फूलो सुरा आमा खां शीत ताजा कुछ नहीं ला हाँ ये बात है कुबुआ को मकाने बुआ याँ पे यात्रा कुछ नहीं ला पीछे से जोशा आता तालुरीये कौन देखा था कुबे ना तो कुबा रहा बारों से दराशी भी डाने रे लोलाओ दलासो लोगा जी माँ तारा दिला खाई में बोटे पंपु पिया में यारी म्याजा शी तारे कुरे ने मलोना देव नाव का लुईये कौन देखा आटे तूटा सुराशिया तूटा सुरा चाबू नावा म्यारा कुलोडिया वे लाडे आना रे म्यासोविया सोमारी उचाया तमासाओ डिपडे बहुतुदारी चाया ऐने लो म्यान्या नायु मदा देयु मदा ठारे तूटा सुरे डिप्यन्या यदि धारे अलोंगो जी पारे यारी लो सुलो चाना मुझे मशी चाना याजे मशी बहने अधिन्या याजे सुरा लोका मम्मशीना तो तूटा वोटनी ना जालो रे सेशिया अब ये कहने लोका बहुतु डारे लोगों ड्रा बहुतु डारे चाना जिने से चाना लो रे संडा हा तूटा म्याजे ये चाऊने कुबे तो तूटा तूटा वोटनी तीजने टाचने चाना नाठाऊने सोरा हा तूटा वोटना चाना जा चाऊने कुदना मा टूटे लामे म्याब्या लामे लोगा मा अब जी किने जारे कौनो तीजे तीरे ठारे चु पोवा मा पोवा के ये शॉलने काम तिया में छटे लोम म्याब्या लू ये गोंदे का होटल दे बीरो, लू मा ये चिंपी वाबुआ तू डारी म्यां म्यां जाबुटे, ऐसे डाउनी क्लीव वागा मीबारी का चाऊठा बीरा, ताले तू डाबे, चाऊठा बीरो तेंजा बु तेंजा जा, लूलोगा वाले माये जेमुरे, लूजी तुम्हारे ने ससंभव सुरे कामा बलू ब्योसोआ में, सिवाओ साबलू शाया में बलू निया अजामी निगासा बोधुडा सुरा एमडामा ये पार लोगामा तू डाम यहाँ ले ली कौन देखा चिमा ले ली तू डाये मटिया ने बुधुगा भावुएरी यारे सुरा तू डाये मटिया ने बेपो ताजमो तंती लोजी सुरा मुईया लोगामा सावो ने ये पिसोंयों ने लुवा सुरा पिसोंना महोगु बोधुडा पिसोंमु लुआडे ताजा बहुतु डासोरा शावया छुट पिचे लोकोटरा बहुतु डाले ये बार चमा ये बहुतु डा ये बारे पिन्या ये बहुतु डा ये बार चमा ये बहुतु डा मशीलो शी लुहा कौन्यो चंदारी ललु सोंशों द्वाने ने बो सुवादो चमा ये बहुतु डा ने बदला लो शी लुयो लुरे मायोग अप्से सीरा डे असा हारारे पारिशी रे सुरा � कनेके मासोरोशे यमालुम्योरी दुखा पे निरा आलोंगा कुरो तीसी लाजा हिन्यो मोने हिन्यो मोगो नमे ब्यांवीरो कनोरे ना हिंगा मोने तारिया तादू बेराने लोटारे मन्दिया लुरी मा दुखा उपस्थित था अदे गोठी का इधे तो जा अदे योग आपसे दे अदे छोटे अदे किंसाने सुरा सा आहारारी भाषा ये भाभी दे सुरा मदीरी दे जा ढोखा याऊ चौका दे प्यासी रे चौका मकाऊ चौका सेहा रे सुरा रे हा चौका गो प्यासी से रे सारे रे में लूरी सानी रे ठे मा डेन्यनी आ ठे डंगा पार तो डेन्यनी अन्ना ने नानी रे लूरी आ नामे में चाय भी साजा साला रहे कमाले में चौका कुप्या सीज़
จำมาเยบุตรดาริดาอเมยกะเลเมียเปียวดาอะมายอยู่จำมาเยบุตรดาสว่าที่จำมาเยบุตรดาเนี่ยตุตะถ้าแล้วเป็นตินอยู่ก็เตยอรมะเนี่ยปัตติเดบุตรดาสว่าเลยโลตินนาเนี่ยไม่โลตินนาริแคว้ชาฮ้อชาทาราริโหนาเลยโหเตนจาจาบวชคยีชอกลั้นเนี่ยคามาเบหากะโลกองเนี่ยเบหาไม่โลกองอูติเนี่ย กูว่ากูว่ากูปุ่มพอนายามะป๋องเอ้อล่ะจังหูเตียธรรมฤดูนาเดนาฤดูด้วยจังบาဖြစ်เลยตุฏฐฤดูปွားล่ะตุฏฐฤดูปွားล่ะတော့ปัญญาเยปัญญาฤดูปွားล่ะตุฏฐันปัญญายะวัฒนะอติปัญญาฤยะล่ะสิ้นซาดัดล่ะเด้ไอ้ปัญญาย่าတော့บาဖြစ်เลยปัญญายะอัฏฐันสันดาติบวชอธิเวฤดูนาแลล่ะ กูว่ากูสมญาณနိုင်เนี่ยอมามากูว่ากูตีลาနိုင်เนี่ยบวชได้เวฤดูตีลาတော့บาဖြစ်เลยสุญญาတော့อัตถ์ทุกข์ห่อฉันนาทุกข์ห่อยาเรหลุเปียวตุเปียวเนี่ยอยู่ห่าดาမျိုးหมดเว้ยเนี่ยตุฏฐะရှိတဲ့ปกุฏิยาห่ากูว่ากูอมามันสมญาณနိုင်น่ะဖြစ်တော့จ้ะบวชยาละได้คําว่าโพธุฏฐะสุล่ะโลกีโพธุฏฐะโลกุตระโพธุฏฐะสีบุอัธุจา ดาหาลูฤเยกုံไตขะตะคู่เป็นบ่เอริลูฤเยกုံไตขะตะคู่ยาอ๋อจูซาอัธุจาตัตตาชีอะเมตีลาชีอะเมตุฏฐะชีอะดาเรลုံลောက်ปีลาลุซอชีดีฤลูกုံไตขะด้วยลูโซราเตียวแท้หนีดาบ่หู้เนซงมีตาสุเนหนีจาดาဖြစ်တယ်เตียวแท้หนีได้ตระวาမျိုးบ่หู้สุไลครูไล နေကြတဲ့တရားမျိုးဖြစ်လို့အနေဆုံးမိသားစုရှိတယ်။အဲ့ဒီမိသားစုလိုက်နေထိုင်တဲ့အခါမှာစာကားလို့ဆိုတဲ့ဆွံ့လွတ်တဲ့စိတ်ဓာတ်မျိုးရှိရမယ်။ဆွံ့ကျဲတတ်တဲ့စိတ်ဓာတ်မျိုးငါသာသုံးမယ်ဆိုတဲ့နှမျောတွန့်တူတဲ့စိတ်ဓာတ်မျိုးမမွေးရပဲနဲ့ဆွံ့တတ်တဲ့ပေးတတ်တဲ့ကန့်တတ်တဲ့ဆိုတဲ့ရင်ရောတဲ့စိတ်နေသဘောထားလေးရှိဖို့လိုရတယ်။ နှမျောတွန့်တူခြင်းလို့ဆိုတာကိုယ့်အတွက်သာသုံးမယ်တချို့ကြတော့ကိုယ်တောင်မသုံးရဖူးဆိုတာမျိုးဖြစ်လာတတ်တယ်မစ္စရိယတရားလွှမ်းမိုးသွားပြီဆိုလို့ရှိရင်တော့ဘယ်ရပဲဖြစ်ဖြစ်ဘု து ကိုမှပေးနိုင်ကမ်းနိုင်ခြင်းမရှိနောက်ဆုံးမှအိမ်မှာတူတူနေတဲ့လူအချင်းချင်းတောင်မှဒါငါဟာမထိနဲ့ဆိုတာမျိုးဖြစ်လာမစ္စရိယတရားလွန်ခဲလာပြီဆိုလို့ရှိရင် သူများကသူများပစ္စည်းလှူတာတောင်သွားဟန်တာတတ်တဲ့အနေထားမျိုးတွေဖြစ်တယ်ပေါ့။မြတ်စွာဘုရားသခင်ကိုရောမြတ်ကဘုရားတာဝကဘုရားဘာသာဝင်သူတော်စင်တွေကိုဆုံးမတယ်ဝိကတမလမစ္စေရေနစေတတအခါရံအစ္ဆဝတ္တတိဆိုတဲ့စာကဆိုတဲ့အဓိပ္ပာယ်နဲ့ပတ်သက်ပြီးရှင်းလင်းဆုံးမပုံကတော့မစ္စရိယဆိုတဲ့အညစ်အကြေးကင်းတဲ့စိတ်နဲ့အိမ်မာနေရမယ်လို့ဆို မိသားစုဘဝနေတဲ့အခါမှာနှမျောတွန့်တုံမှုမရှိရဘူးအလုံးအတွက်မျှဝေတတ်တဲ့စိတ်ဓာတ်ရှိရမျှဝေခံစားတတ်တဲ့စိတ်ဓာတ်ရှိရမယ်လို့ဆိုလို့ရာစာယောဂောဘယ်သူကတောင်းတောင်းကိုယ်တိုင်းတာရပေးနိုင်တဲ့ပုဂ္ဂိုလ်ဒါနတောင်းဝိပါကတော့ပေးကံခြင်းခွဲခြားပေးခြင်းဖြင့်မျောလင်းတယောက်တည်းဘယ်တော့မှမစားဘူးစားစရာရှိရင်အလုံးဝေစားတယ်ဆိုတဲ့စိတ်ဓာတ် ဌာနတံဝိပါကတော်ပယတပါဏိသူများကိုပေးဖို့ကံမှုဆိုရင်ကိုယ့်လက်ကအသင်အဆင့်အစင်နဲ့ဆေးကြောထားလို့တန်ရှင်းစင်ကြတဲ့လက်ရှိသူလို့ဒီလိုခေါ်တယ်ပေါ့ပယတပါဏိပေးဖို့ကံမှုအစင်နဲ့ဖြစ်တယ်စိတ်ဓာတ်မှာနှမျောတွန့်တုံမှုတွေမရှိဘူးလို့အဲ့ဒါလို့ဒီလိုအရေးချင်းနေရှိနေမှာ สาฆะဆိုတဲ့ဂုံတိတ်ခါလူရဲ့ဂုံတိတ်ခါတွေဟာတိုးတက်လာနှမျောတွန့်တုံမှုကင်းသည့်အတွက်ကြောင့်မစ္စရိယမရှိသည့်အတွက်ကြောင့်မေတ္တာလည်းပဲမျှဝေလာမစ္စရိယဆိုတာဒေါသနဲ့တွဲလာတဲ့သဘောကိုပစ္စည်းကိုယ်ရထားတဲ့အခွင့်အရေးကိုသူများနဲ့ဟို မရှယ်နိုင်ဘူးပေါ့ရှယ်ရမလုံးနိုင်ဘူးပေါ့ကိုယ်သာလဲ
ควรจะอยากจะเนี่ยตุ๊กยาผมไม่ได้หูสวยอันนี้ทําอยู่ผิดล่ะเออแล้วผิดล่ะจริงฮะตะแกยตุ๊กยาเนี่ยปัดเสร็จล่ะเลยဆိုလို့ရှင်ကိုယ့်ဟာကိုယ်ကာကွယ်ခြင်းအဖြစ်ဒေါသဆိုတာနောက်ကပါလာမစ္စရိယကြောင့်ဒေါသဖြစ်ပုံလေးကိုစဉ်းစားကြည့်ပေါ့အိမ်နိုင်အိမ်နိုင်မှာလို့ပဲတချို့အိမ်နေမှာကြောင်လေးတွေရှိတတ်တယ်ပေါ့ကြောင်လေးတွေဟာကြွက်ခုတ်ပြီးလို့ရှင် จั่วประสัทแท้ยောက်ตาเนี่ยมันผีนี่ล่ะบ้าจองเลยสิ้นตาฉิบ่ฮะตุประสัทแท้ยောက်ล่ะได้จั่วตะกองโหตะชากองก็ลาไม่รู้อยากอ๋อหลุมันผีตาตัวง่ะหาลาไม่ที่เนี่ยสื่อไอ้เทพไปเอ้อน้อคุยเล่นกองซ่อนนี่ได้จ้าได้มาอเมยูลีฉไล่ไปล่ะนกองลุบีไก่จ้าတော့ล่ะ มิสริยะเนาะดอทะไล่တယ်ဆိုတာမတန်မှဖြင်းရှာတယ်အဲ့ဒါလို့လူတွေမှာလည်းပဲနှမျောတွန့်တုံမှုတွေမิสริยะတွေလွှမ်မိုးလာလို့ရှင်မုံတိမှုဆိုတာနောက်ကလိုက်တာအဲ့ဒီမုံတိမှုဟာမေတ္တာကိုခမ်းချောက်စေတာဖြစ်တော့ကြောင့်လူပေါင်းလူလောကကြီးဟာဆုပ်ပြေမှုမရှိတော့ဘဲနဲ့၆ကတ်သွားနိုင်တယ်ဒါကြောင့်မို့စာကားလို့ဆိုတဲ့မิสริยะကိုတော်လန်ထားတဲ့ဒီရရောတတ်တဲ့ အလုံးနဲ့ဝေမြတ်တတ်တဲ့စိတ်ဓာတ်လူရဲ့ဂုံတိတ်္ခာတစ်ခုပဲလူရဲ့ဂုံတိတ်္ခာအတိုင်းလိုက်တာကျင့်သုံးကြရတယ်မြတ်မလူမျိုးတွေကတော့ရသော်ဘုရားရဲ့အဆုံးအမဝေရထားလို့စာကားဆိုတာရဲရော်ရော်လှူတတ်ကြတယ်ဒါကြောင့်မို့မကြခင်ကကဘာမှာထုတ်ပြန်ထားတာရှိတယ်နိုင်ငံ 20 ဒါနကောင်းမှုအလှလှတဲ့ပေးလှတတ်တဲ့နိုင်ငံတွေထဲမှာ မြန်မာနိုင်ငံကနံပါတ်1နေရာမှာရှိတယ်။နိုင်ငံ20ကိုရွေးကောက်ပြီးတော့ကြီးတဲ့အခါမြန်မာနိုင်ငံကအလှူတန်းတဲ့ပတ်သက်ပြီးနံပါတ်1အမေရိကန်နိုင်ငံကမြန်မာနဲ့ဒန်းတူပေါ့လှူတန်းတဲ့နေရာမှာနံပါတ်1နေရာမှာရှိချင်။အဲ့ဒီလိုကဘာကအတိမတ်နံပါတ်1နေရာမှာရှိတာစာကားခုံတို့ဒီလိုပြောတာပေါ့။အေး ဒီကုန်သိခါဆိုတာအလကားရလာတာမဟုတ်ဘူးရေရောမှုပုံမှန်မူတည်ပြီးတော့ဖြစ်လာသို့တော့ရေရောမှုပုံမှာဖြုံးတိမှုဆိုတာမျိုးထီအောင်ရောက်မသွားအောင်တော့ထိန်းသိမ်းစောင့်ရှောက်တင်တာပေါ့ရေရောမှုကနေဖြုံးတိမှုထီအောင်ရောက်သွားမယ်ဆိုလို့ရှင်စီးပွားဥစ္စာတိုးတက်မှုဟန်တာဖြစ်သွားနိုင်သေးတယ်ပေါ့ဒါနာကောင်းမှုဆိုတာလုံးတဲ့လုံးထိုက်တာလုံးအောင်မှာအဲ့ဒါလို့လှုပ်ချင်းကြောင့်ရလာတဲ့စာကားကုံကတော့ တကယ်လူရဲ့ဂုံသိက္ခာတစ်ခုပဲအဲ့ဒါလည်းရှိရမယ်လို့ဆိုလိုတယ်ပေါ့နောက်ဆုံးလူတွေမှာရှိရမယ်ဂုံသိက္ခာတစ်ခုကအရေးကြီးဆုံးဂုံသိက္ခာတစ်ခုကတော့ဘာလို့ဆိုရင်ပညာပဲဖြစ်တယ်ပေါ့ပညာဆိုတာဟာအရာရာကိုစဉ်းစားဆင်ခြင်တတ်တဲ့သဘောအခြေခံအပြောမယ်ဆိုလို့ရှင်ကံကံကြီးအကျိုးကိုကံတရားဟာကိုယ်ပိုင်ပဲ ကိုယ်လုံးတာကိုယ်တိုင်ကိုယ်နဲ့သာသက်ဆိုင်တယ်လို့သိမြင်တဲ့ကမ္မတက္ကတာတမာဒိဋ္ဌိဟာပညာပဲပေါ့အဲ့ဒီတဲ့အစင်းမြင့်တဲ့ပညာကိုမြတ်စွာဘုရားကဆိုလိုတဲ့အခါအရေးကြီးဆုံးပညာကဘလို့ပညာလဲလို့ဆိုဘဝအရေးနဲ့ပတ်သက်ပြီးတော့မှန်မှန်ကန်ကန်တွေးတောတတ်တဲ့ပညာအရေးကြီးတယ်အစင်းမြင့်ဆုံးကိုမြတ်စွာဘုရားဟောတဲ့အခါမှာကြတော့ဆိုပါတော့အခြေခံအပြင်ပြောရင် လုံးတင်တာနဲ့မလုံးတင်တာခွဲခြားသိတဲ့ပညာအရေးပါလုံးတင်တာနဲ့မလုံးတင်တာခွဲခြားသိခြင်းအပြင်ကမ္မတက္ကတာပညာနဲ့သက်ဆိုင်လာတယ်အဲ့ဒီနောက်ကြတဲ့အခါကျရင်အရေးကြီးတဲ့ပညာရကဘာလို့ဆိုဝိပဿနာလို့ခေါ်တဲ့ပညာရပဲအေးဝိပဿနာလို့ပြောရင်တော့တရားစကားဟောတာရိတ်တာတန်လို့ဒီလိုအောင်းမေးခေါ်အောင်းမေးလိမ့်မဟုတ်ဘူး ဝိပဿနာပညာဆိုတာဟာတဘာဝအစစ်မှန်ကိုဆင်ခြင်သုံးသပ်ပြီးတော့ကြည့်တတ်တဲ့အရာဖြစ်။နောက်ဆုံးမှာဆင်ခြင်သုံးသပ်ကြည့်။လူ့ဘဝရလာတဲ့ပုဂ္ဂိုလ်တိုင်းပုဂ္ဂိုလ်တိုင်းတို့ရထားတဲ့ဘဝဟာဒီတိုင်းပဲရပ်တည်နေသလားတို့မို့ရွေရှားနေတာလားအမြဲတမ်းပြောင်းနေတာလားဆိုတာစဉ်းစားမိအောင်စဉ်းစားကြည့်။အချိန်ကာလတွေဟာကုန်ဆုံးနေတယ်။ မနေ့ကုံသွားတော့နေ့လည်ရောက်လာတယ်နေ့လည်ကုံသွားတော့ညနေရောက်လာတယ်ညကုံညနေရောက်ကုံတော့ညရောက်လာတယ်
ยากงดวาระกันนั่นเนี่ยเปลี่ยนยอดละเช่นนี้กงดวาระสุราลูรีตรีทามีเลยทุกตัวเช่นกงดวาระเนี่ยดูเรื่องว่ากูจะนำมาสิเดียวนั่นเดียร์กงดวาระกูรอตรีมาทามีได้จับบุเนี่ยบอกมีอะไรจ้าละรามาอ๋อข้อมูลว่าสวีนีผิวกุมารนะอ๋อตัวนี้เลยผิวกุมารมีสิ่งมงกุมารได้ยืดดอจีลามาสุราบุ แต่ที่ทำให้กองทำให้เลวไหมถ้าทำมาส่วนผิวหลาลุ่ยเองผิวก็มีนกเยี่ยวมาแบบส่วนนั่นเลยยาร์นั่นเลยที่เราไม่ยาร์เราอุ้งส่วนลุ่ยเส้นเนี่ยส่วนลายที่เราอัตติทายาเมื่อสักการเวลูจักการเวลูจักเอ้อัตติเนี่ยเนี่ยเส้นสัตว์ได้ผลลัพธ์เด็กบ่เอ้บอกว่าสุราจังเลยนี่เด็กบอดี้อาจีบานาสุราเส้นยันต้องได้เด็ดเพียงยา อันนั้นยี่บาทเลยพี่เองาดีได้เมื่อเรียนดูอยู่นี่มาบ่ตอนนี้จะรู้เมนต์ตัวมาไหมเช่นเนี่ยเด็กยี่นี่เช่นกงนายง่ายขนาดกว่าที่นุบิวมูรีรู้เอออารีรู้สระกงสงนี่ราบานาลุเด็กเชื่อเย็นเจนนี่ราบานาลุยองลุยนี่ราบานาสระหูแต่ที่ท้าทายลุ่ยเสียงกูไปวิบัตินาเปียญญาเบกยาวลาเรนุที่รู้ยาวลุยา มันดีไม่รู้สระแต่ช่วงนั้นถ้าเรื่องเส้นทางเชิงวิทยาศาสตร์เลยเราเอาไม่บ่เอาวูอามันดีละอามันดีละอากูรู้มันไม่รู้สระเรื่องดีละถ้าว่าเราไม่รู้สระดีไม่เชื่ออาเป็นก้าวหน้าเรื่องโลกอเมริกาว่าสระก้าวหน้าเรื่องโลกมาแต่นี่เด็กเชิงจะรู้เชิงที่บัวยี่ก็ส่งลงเลยมาเพื่อเด็ก ที่ว่าจีมากงส่งเองก็ยังเด็กกูดูดีเมียเมียอย่างดูโลกไหมกูดูดีด้านเลยงาด้วยฮะกูไปเอาสับชิดเดียวทีลูตีด้าก็อ่ะสั่งเช้านั้นว่าติงคาราดีกูแต่หนึ่งวันยูนันนั้นนั่งมีอุดาสีเลยเอรียูนันนั่งมีอุปสรรคทารีด้วยจังลูกชายจีนเปียวโซจีนโง่จีนเย่จีนสุราลีพิลาเลยเช้านั้นเนี่ยคู่กันรวยไปหรอกงาสุราเล่มสิบงาหาสุราเล่มสิบ งาลูกพี่เสียไม่ใช่ดีด้วยจังงาหาลูกพี่เสียเลยคุณมาไม่ใช่ผู้สุดละกูเลี้ยงเนี่ยท่าจีงาสุดละบาคอร์ละเลยยูเนนันนั่งอยู่เรื่องกับยูกูงาคอมาละนั่งงูงาคอมาละสุบ้ามางาคอเสียไม่ใช่เจ้าก็ยูเพื่อตัวเจ้าเนี่ยตัวพี่เด่นนั่งอะไรนั่งไหมงาลูกพี่อยากเอาเจ้าเลยนี่เลยอยากจีบอะไรพี่เด่นเอ้ยงามาไม่ใช่ลูกสิงงาหาสอนเลยไม่ใช่ผู้สุดละเลย เส้นเส้นเลยเนี่ยจำเนี่ยเป็นเส้นอาชีพอะไรที่ไหนเนี่ยป่ะเอเรื่องวิบัติหน้าเนี่ยเชื่อกันเขาเนี่ยนั่นนะคือว่าเรื่องเรื่องบางมันสิ่งที่เยอะนั่นนะคือว่าเลยใช้ใช้จังดีอะไรจังพิบปนีรำยาดาพิเดลุที่ดีเลยที่บีรอถ้าว่าเราเปลี่ยนเลยนี่เด็กพิบีเปลี่ยนกว่าตัวเนี่ยในสัตว์บอดี้อะพิบีมูรีล้วนมูรีเสกขันธ์ท่าเลยเท่ากับตัวบอดี้อะกูบ้ามา มันดันไหนเนี่ยกูไปใส่มือเล่มสิวกูรู้จักเลยแต่กูมาไม่ใช่ผู้ดูเรียกจำมาในเรื่องจริงอาตัวจริงอาตัวรู้ยากเลยซาจินาสวาลุยงาลูดันพิจิตรลูเทนนี่ละมันงาโรอาจารย์จูนยินยูนี่ลูพิจิตาเนาะงาลูไล่เดลูมาเอาไม่เลยเนี่ยงาเมียสิงาจีจินเนี่ยจีลูยาเลยลูเอลีพิจิตรตัวเองงาจีจินลูจีลูมียาโรเอจ้างาหามาผู้สุราปูบีโรเทนชาละ ตัวบาดูเจ้าจูนยินยอนนี่เลยใช่ไหมก็ลูกชนารีพี่นี่ดีข้ามาก็ลูดันพี่เดลูเสกัดเทนนี่จัดเด็กเกอร์ก็ลูดันบาร์กุบามาพี่ผู้ตัวบ่าวได้ตัวพี่นี่แล้วที่ลูกมันกันเนี่ยมีเนี่ยมีอะไรที่เป็นยามยูริอุศิวลวดเดนุสุลุรักก็แต่จำว่าพี่สาวพี่อุดยาทักกามินียา ชิ้นเปียชิ้นก็ตีเลยเปียยามิวเลยอริยายะแต่แกกินได้เลยเวกว่าต้องลูกสาวในบีในวีระคามีนี่ยากินได้สังเคราะห์เลยว่าพ่อทวีบีเอ็ดเวนในวีระมีในเนี่ยเปียยามิวน่าสงสารแต่งานเช้าอย่างในบันทีมีในเนี่ยเปียยามิวเอริเปียยามิวสีมาHuman Dignity ฮะที่ทรงยามลุยเอ็คงได้ค่ะที่ทรงยามตัววีโลที่เราสอน พี่มูพี่มูมีเนาะบาดเจ็บสิ่งเหล่านั้นส่วนพี่ชิ้นพี่ชิ้นพี่นี่เลยตัววัดยาวมีเนี่ยอาเป็นลู่เรีย
ตั้วตามุโอ้ช่อชะไหนตั้วโกโกตั้วตามุว่าล้นจี้มาเลยโกโกตั้วตาที่ตั้วจองตูระว้าโกตั้วตามุฤเส้นแก่ဖြစ်ပေါ်လာအဲ့ဒီตั้วตามุฤဟာကောင်းကျိုးပေးလာလို့ဆိုမပေးဘူးတောကဟုတ်ဖြစ်စေတတ်လူကိုတွေ့တိုင်းနဲ့တောကဖြစ်တာပဲပစ္စည်းကိုတွေ့တိုင်းနဲ့တောကဖြစ်တာအမှန်သိလိုက်လို့ရှင်တွေ့တာမှုတွေကိုလျှော့ချလိုက်နိုင်တယ်တွေ့တာမှုကိုလျှော့ချလိုက်လို့ရှင်တောကကိုလည်းလျှော့ချပြီးသားဖြစ်သွား တောကကိုလျှော့ချနိုင်မှာစိတ်နှလုံးဟာတည်ငြိမ်မှုရတယ်ဒီပညာဟာအရေးကြီးဆုံးပဲလို့စိတ်နှလုံးအေးချမ်းစွာလူရဲ့ခုန်သိက္ခာအပြည့်ဝရဖို့အတွက်ဒီပညာဟာအရေးကြီးဆုံးမှုရသော်ဗျာကပညာပရိဘာဝိတံစိတ်တံတမ္မတေဝအာတဝေဟိဝိမုစတိတဲ့ပညာဖြင့်ထုံမွမ်းထားတဲ့မိမိစိတ်ကလေးဟာကိလေသာအာတဝါတွေကလွတ်မြောက်သွားတယ်လို့ဒီလိုဆို လောကလူတွေဟာကြောက်စရာရှိရင်လည်းအလွန်ကြောက်တယ်ဆိုရင်ကြာရှိတယ်အလွန်ဆိုရင်ကောင်းတာတွေနဲ့တွေ့လို့ရှိရင်လည်းဒီဖွယ်မြင့်တတ်တဲ့မကောင်းတာတွေနဲ့တွေ့တဲ့အခါမကောင်းတဲ့လောကရနဲ့တွေ့ရင်လည်းစိတ်ထက်ကြအဲ့ဒါဟာဘာကြောင့်ဖြစ်တာတုံးဆိုစိတ်ရဲ့ကြံ့ခိုင်မှုကိုမဖြစ်စေတဲ့စိတ်ကိုရိမ့်ရန်စေတတ်တဲ့ကိလေသာတွေရှိနေသေးလို့ပဲအဲ့ဒီလောဘဒေါသမောဟဆိုတဲ့ကိလေသာတွ
Siddha, Kili Dariga, Lumyo Dabido, Jankai net Siddham Yuya. Buddha Bada Wimchen Lade, Bugurai, Bugureha, Now Song Bandaiha, Yin Yain, Don't Low Chimachi, Jankai net Siddha, Banshin Chipoha, Dikaja. Siddha, Gauna net Dwilem, Don't Lovu, Magauna net Dwilem, Don't Lovu, Poda da Loga Dami, Siddha Yata, Nakamadi. Logarani net John Dwida Kama Seiko, but don't look fool so that. Team Mingala, Yaso Mingala, New Pilla. Say that Jankai Mu Yabo Dre. T say that Jankai Mu Yadwajeha. Luye Kondeka Rema, a mere mazo mepite. E Dajamo Yaboda, Luye Kondeka, ye chenu. Timano Odana, ye dandi, Mano da so that. Tabe, Yam Yamia de say that she de Bogori, Lulu Korazo. Mimia de Saita de Saina Badde Yariha, Kubioire, Tadare, Tilare, Tudare, Sagare, Pinyare, Eri Namune, Pisomi, Soloshi, Poido de Rui, Lukon de Kane, Piwabi, Mimi, Sandari, Loa, Omien Naimarelu, Yabura, Hojara, Mudi, Dai, Diachek and Durozem, Breda Bono. Mimi do Luwa Yala Kama, Lukon deka, Bibi Wawa Ya, Pi Chenigu. Tadi ta, Bido, Mimi do Danama, Chibwa, Chenjan, Joko, Ato, Nanya Vase, Gondadi. Mida Boya, Tadawa, Yaswa. Yangwa Chanda Javazi Taduam Yazwa Yangwa Chanda Javazi Vidayi Jam Tongapchen Vijan Javazi Dai Jam Song of Cham Dinjan Javazi Vesi Jamma Sichanda Doya Sanda Javazi Vesi Jamma Sichanda Uya Sanda Jivadi Ponanda Dukha Pingesa Mita Pone Indu Tingama Manodara Dita Vidambawa Yandu Dukhanaka Mita Pone Indu Tingama Subambu at Mita Dahu Yom Yupa Wing Vila Mini Yonji Shayum Bonsu Ya Jinyam Tavidan Jime Odo Nundum Yazwa Tadwa Dui
มโนตระติเมียนเมียผิวเส้นเอจีเลนติเยเส้นปิเต็นเส้นนโลดิหุดอเยไอจีเอตเวนไนตุกขะเบงกะซาเส้นทาวระอิเมจินตาตายาปวนลันฉันตาทุกขะดิหุดอกุโมตระจาบันโนติพงลันดาวันตาชวนอยู่วมงลุลิเยจินุเวจองผู้ปัญญากองนิพิเวตุกขะเนกาลีออลีเดยอเสตินเปญปิติดิหุดอยะนันโนติ Bawa yang dikongsi, metui, jangan lagi, ni, jangan, bahasa, kong, tadi.